ସରକାରୀ ସେବାରୁ ବଞ୍ଚିତ କୌଶଲପଡ଼ାବାସୀ। ବଲାଙ୍ଗୀର ଜିଲ୍ଲା ଖପ୍ରାଖୋଲ ବ୍ଲକ ଘୁନସର ପଞ୍ଚାୟତ ଜଲବାହାଲ ଗ୍ରାମର କୌଶଲପଡ଼ାର ସରକାରୀ ବାବୁଙ୍କର ପାଦ ପଡ଼ିବାରେ ଦେଖିନାହିଁ। ଏଠିକାର ଲୋକେ କେମିତି ବଞ୍ଚୁଛନ୍ତି ଜାଣିନାହାନ୍ତି। ଏଠାରେ ନା ଅଛି ବିଜୁଳି ଆଲୁଅ, ନା ଅଛି ପାଣିର ସୁବିଧା। ରାସ୍ତାଘାଟ କଥା ନ କହିବା ଭଲ। ଏଠାକାର ଲୋକେ ଶିକ୍ଷା, ସ୍ୱାସ୍ଥ୍ୟ, ବିଜୁଳି ଭଳି ପ୍ରତ୍ୟେକ ମୌଳିକ ସୁବିଧା ଯୋଗାଇବାରେ କେତେ ଯେ ତତ୍ପର, ତାହା ହିଁ ଏ ଗାଁର ଦୃଶ୍ୟ ସୂଚାଇ ଦେଉଛି। ନିର୍ବାଚନ ଆସିଗଲେ ପ୍ରତିଶ୍ରୁତିର ପାହାଡ଼ ଠିଆ କରାଯାଏ। ନେତାଙ୍କ ଲମ୍ବା ଧାଡ଼ି ଲାଗେ। ନିର୍ବାଚନ ସରିଗଲେ ଆଉ କ୍ଷମତାକୁ ଆସିଗଲେ କାଶିଆ କିଏ, କପିଳା କିଏ, ବହୁ ଯନ୍ତ୍ରଣାରେ ବସବାସ କରୁଛନ୍ତି ଏବଂ କିଛି ଲୋକେ ପଡ଼ାର ଅସୁବିଧା ହେତୁ ତାଟି କବାଟ ବନ୍ଦ କରିଦେଇ ଦାଦନ ସର୍ଦ୍ଦାରଙ୍କ ଲୋଭରେ ପଡ଼ି ଚାଲି ଯାଇଛନ୍ତି ଦାଦନ ଖଟିବାକୁ। ଏବେ ସମସ୍ତଙ୍କ କୁଡ଼ିଆ ଭଙ୍ଗାରୁଜା ହୋଇ ପଡ଼ି ରହିଛି। ଦେଖିବାକୁ ବାକି ରହିଲା, ପ୍ରଶାସନ ଗୁରୁତ୍ୱର ସହିତ କେତେ ଦିନ ମଧ୍ୟରେ ସମାଧାନ ହେଉଛି। ବଲାଙ୍ଗୀର ଜିଲ୍ଲା ଖପ୍ରାଖୋଲରୁ ବସନ୍ତ ମେହେରଙ୍କ ରିପୋର୍ଟ, ଆମ ଟିଭି। ପଡ଼ାଖୁଚା କରି କରି ହୁତି ଯାଏସି, କେହାଁର୍ ଯାଏସି, ସେ ଜାଲବାଲ୍ ଯାଏସି, ସେ ବାଞ୍ଜିପାଲି ଯାଏସୁଁ, ଇଟା ରେଙ୍ଗାଲିକେ ଯାଏସି ହୁତି। ହେନ୍ତେ ହୁତି ହୁତା କରି ଖାଉସୁଁ। ପେନ୍ କେନ୍ କେନ୍ତା ଆନସ, ଲାଇନ୍ ଫେନ୍? ଖାଲ୍ କୁଡ଼ିସୁଁ ବୋଲୁଛେଁ। ଏଟା ହୋଏ। କୁଡ଼ି କୁଡ଼ି କରି ଆନୁସୁଁ। ହଁ। ମୁଁ କହୁଛେଁ ନା, କେତେ କଥା କହେଲା, ନି ଶୁନବା କେହେ ଗୁଟେ। ହେ କଥାକାର ଗୁଟେ ଏଟା ଧାନ କାଟୁଛେ। କୁନା ଘୁଚା କେନ୍ ଦେଖବା ବୋଲୁଛେ। ସରପଞ୍ଚ ନେମରକେ କହେଲି। ଭତ୍ତା ଗୁଟେ ମିଲଲେ ଗଲେ ବସ୍ତିକେ ଆନି ଯାଉଛେଁ। ଚଉଲ୍ ଦୁଇଟା ମିଲଲେ ଗଲେ ଆନି ଯାଉଛେଁ। ମୁଇଁ ଯାଉଛେଁ, କେହେ ନି ଯିବା। କୁଆଁ ତ ନି ନା ଯେ, ହେଟା ଚୁଆଁମାନେ କୁଡ଼ି କୁଡ଼ି କରି ଖାଉଛୁଁ। ନିହେଲେ ଚୁଆଁକେ ଦେଖେଇଦେମି, ଚାଲ। ଆମର୍ ଗଜିନ୍ ଘରେ କୁଡ଼ିସ ଚୁଆଁ ଗୁଟେ, ମୁଇଁ କୁଡ଼ିଛେଁ ଚୁଆଁ ଗୁଟେ, ସେଥିର୍ ପେନ୍ ଖାଉଛୁଁ। ନାଁଟା କହୁନ୍ ସାର୍। ଗଜେନ୍ଦ୍ର ବେହେରା ମୋର୍ ନାଁ। ତ ପଞ୍ଚାୟତ? ପଞ୍ଚାୟତ ଘୁନସର। ଗାଁଟା କେନ୍ଟା କି ସାର୍? ଗାଁ ଇଆ କୁଶଲପଡ଼ା। ତ ସାର୍, ଆପଣ କେତେ ବର୍ଷ ହେଲାନ ରହୁଛନ୍ ଏନେ? ମୁଇଁ ଏନେ 30 ବରଷ ଉପରେ ହେଲାନ ଆଜ୍ଞା। ତ କାଣା ସୁବିଧା ସରକାର ଯୋଜନା? ସରକାର ସୁବିଧା ସୁଯୋଗ କିଛି ନାଇଁ, ଖାଲି ଚଉଲ୍ ମୁଠେ ପାଉଛୁଁ। ଆରୁ ମୁଇଁ ଏକଲା ଭତ୍ତାଟେ ପାଉଛେଁ, ବୁଢ଼ୀଟେ ଖାଲି ଭତ୍ତାଟେ ପାଉଛେ। ତ ଯେନ୍ ଆପଣଙ୍କର ନଲକୁଆଁ ନାଇନ, ତ ଆପଣ କେନ୍ତା କରସୁନ୍, କେନୁ ପାଏନ୍ ଆନସୁନ୍? ଇନ ବେଲଚୁଆଁ ଯେ ଉଗରେ ଉଗରା ଖାଉଛୁଁ। ତ ରାସ୍ତା ବି ନାଇନ, ତ କେନ୍ତା କରି କେନ୍ ଆଡ଼କୁ ଯାଏସ, କେନ୍? ଇଟା ସେ ଯେନ୍ ଗଭର୍ନମେଣ୍ଟ ରାସ୍ତା ଅଛି ନା, ଇଟା ତୁମର ଫରେଷ୍ଟ ରୋଡ୍। ଫରେଷ୍ଟ ରୋଡ୍ ଲାଗି କୁଲିଆମୁଡ଼ା। କୁଲିଆମୁଡ଼ା ଆଡ଼ୁ ଏନ୍ତା କରି ଆନା ଜାନା ହଉଛୁଁ। ସେନ ଗାଡ଼ି ଫାଡ଼ି ବି ହେବାର୍ କୁଲିଆମୁଡ଼ା ବାଟୁ। ରେଙ୍ଗାଲି କୁଲିଆମୁଡ଼ା ହେଇକରି ଏନ୍ତା ଜାନା ଆନା କରସୁଁ। ତ ହସ୍ପିଟାଲ ଅସୁବିଧା ହେଲେ ଆପଣ କେନ୍ତା କରସୁନ୍? ଗାଡ଼ି ଗୁଡ଼ା କରି ଗୁଡ଼ା କରି କେନ ଭଡ଼ା ଭୁଡ଼ି କରି। ଗାଡ଼ି କେନ୍ତା କରି ଆଏସି? ଗାଡ଼ି ଏନ୍ତା ଆଏସି ନ, ତମର ମୋଟର ସାଇକେଲ ଥିଲା, ଯେହେତୁ ଏନ୍ତା ଅଷାଢ଼ ମାସେ ବୋହି ବୁହା କରି ନେସୁଁ। ତ ଗର୍ଭବତୀ ମା'କେ କେନ୍ତା ନେସନ୍? ଗର୍ଭବତୀ ମା'କେ ବି ହେନ୍ତା କରି ନେସନ୍, ସାଇକେଲ ଫାଇକେଲ ମୋଟର ସାଇକେଲ ଚଲାତି ଲଗେଇ ଦୁଗା କରି ନେସନ୍।